ሰኒ ወላማ ሓይሳም መተቅብለት ተለፍዝዮን ኤረትርያ፣ ዝክረት ዳይመት እግል ሹሀዳና ዲብ እብል አክባር እለ ሳዐት ለአቀድም እግልኩም አድም ሳልሕ ሐሪሽ አና። ከሰልፍ አርእስ አክባር። 20 ጁን አምዕል ሹሀዳ ኤረትርያ እብ ሐበን ዘከረት። እት ለትፈናተ ድወል ለነብሮ መዋጥኒን እማነት ሹሀዳሆም ክምሰል ለሐድጎ አከደው። እግል ዝክረት 20 ጁን አምዕል ሹሀዳ ኤረትርያ ዲብ መንደፈራ በራምጅ ፈን ቀደመ። አሜሪካ ወሩስያ ዲብ አትሓያስ ዕላቃተን ከድማ። እት ኢራን ዲበ ገብአ ሕርያን ረአሰት እብራሂም ረኢሲ ተዐወተ። አንፋር ተጀሙዕ ድወል ኢኮዋስ ዕምለት ሕበር ዲበ ዋፈቀያ። ምን አርእስ አክባር ዲብ ተፋሲሉ። 20 ጁን አምዕል ሹሀዳ ኤረትርያ ዲብ ቀበት ዐድ ወኤረትርዪን ለነብሮ እተን ድወል ካርጅ እብ ሐበን ዛይድ ዘከረት። እብ ደረጀት ወጠን ዮም ሳዐት 8 አስቦሕ ዲብ መቅበረት ሹሀዳ አስመረ እተ ገብአት ከሪ ዕንቦበ ሌጠ ዲቡ ለትሐደደት ዓደት ረስምየት፣ ርኢስ እስያስ አፍወርቂ እግል ሕሽመትለ ቤዘ ወጠን ለሐልፈው ፍራስ አክሊል ዕንቦበ ከራ። ዲብ አቃሊም ዐድናመ ለአምዕል እብ መሻረከት ሕድድት ዲብ መቅበራት ሹሀዳ እብ ክርየት ዕንቦበ በራምጅ ሸቲል ወወራታት ፈን ዝክርት ወዐለት። ዮም አክል ሕድ ሳዐት 1 ሐቆ አዝህር ክመ ልሙድ እብ ክርን ገቢል ኤረትርያ ወተለፍዝዮን ኤረትርያ መባሽር ለትትሐላለፍ ዲብ ዐድ ወካርጅ ለነብሮ መዋጥኒን ዲብ አብያቶም ለሻረከው እተ ዝክረት ሹሀዳ ናይ ሐቴ ደቂቀት ገብአት። ማለ 19 ጁን አምሱይ ሸዐብ እብ አሳስለ ልጅነት ዓያድ ወጠን ለአፍገረቱ ሽሩጣት መዳፍዐት ኮቪድ 19 ዲብ አብያቱ ሸምዕ ወጥዋፍ እንደ አብርሃ ዲብ ፊቃዶ ሹሀዳሁ አምሳ። እት ለትፈናተ ድወል ለነብሮ መዋጥኒን ገለዶም እግል አትመሞት አማነት ሹሀዳሆም አትሐደሰው። ተፋሲል እሊ ከበር ምን ዓሸ ዑስማን ልተላሌ። ዲብ ኢትዮጵያ፣ ኢማራት፣ ቀጠር ወስዑድያ ለነብሮ መዋጥኒን ሸምዕ ወጥዋፍ እንደ አብርሀው 20 ጁን ዲበ ዘከረው እቱ ወክድ ገለዶም እግል አትመሞት አማነት ሹሀዳ አትሐደሰው። እት አዲስ አበባ አንፋር ሰፋረት ኤረትርያ ዲብ ኢትዮጵያ፣ ሳብት ወፍድ ዲብ እተሓድ አፍሪቃ፣ መፈወድየት መነዘመት መጅልስ ቅራን ዲብ አፍሪቃ ዲበ ሐድረወ ዓደት ለአምዕል እብ ለትፈናተ በራምጃት ዘከረት። ሓድረት ሓለት ገሽለት ኮቪድ 19 ዲብ ሕሳብ እንደ አቴት፣ ዲብ ሰፋረት ኤረትርያ ሌጣ ለትከለበ ናይ ፊቃዶ በራምጅ፣ ሰፊር ኤረትርያ ዲብ ኢትዮጵያ አሰይድ ሰመረ ርእሶም እተ አስመዐ ልእከት፣ ናይ ዮም ዓመት 20 ጁን ፍንቲት ምነ ወድያ ሸዐብ ኤረትርያ ለከም ደውለት እግል ለአስርቱ ለትበገሳ፣ ምን ዋዴሕ አስክ ሕቡዕ ወርኡይ ዋይዲባት እብ ስሙድ እንደ አፍሸላ፣ ዲብ መርሐለት ሐዳስ ዕዱይ ዲብ ሀላ ወክድ ትዘከር ሰበት ህሌት ቱ ዲብ ልብል ሸርሐ። ለመናሰበት ሕሽመት ወቀሎት እስትሽሃድ እበ ለርኤ አሽዓር ወበራምጅ ፈን ለአተሌት ክም ዐለት ምነ አካን ለበጽሔነ ተቅሪር አትአመረ። ዲብ ጅዳ ስዑድያ ዲበ ገብአት ፊቃዶ ህዬ መስኡልየት ራዐዮት ዓይላት ሹሀዳ ዲብ ሰነት 2005 ምን ተአነብት 774 መዋጥን፣ እብ ዓመት መስኡልየት ራዐዮት 1534 ዓይለት ሹሀዳ ክም ረፍዐው፣ 93 ምእታይት ምኖም ዋጅቦም ክምሰል አትመመው፣ ለተርፈው ህዬ አሰሮም ክምሰል ህለው ሸርሐ። እሊ ክእነ ዲብ እንቱ፣ እበ በይአው ገለድ ዋጅቦም እብ ተማሙ ለደፍዐው አርበዕ መዋጥን ሸሃደት ልትሀየቦ ዲብ ህለው፣ መስኡልየት 54 ዓይለት እንደ ረፍዐው ገለድ ሐዲስ ክምሰል በይአው ለበጽሐተን ሐብሬ አፍሀመት። ሕድ እበ ሸቢህ፣ ኤረትርዪን ስካን ቀጠር፣ ዱበይ ወቅብለት ኢማራት ዲበ ወደወ ፊቃዶ፣ አማነት ሹሀዳ እግል ለአትምሞ ገለዶም አትሐደሰው። ዮም 20 ጁን ዲብ መራክዝ ክልኩል ወቅረፍ ሐማይም አቅሊም ምግብ እበ ገአ ፍሑሳት ላቦራቶሪ 26 መዋጥኒን ኮሮና ቫይረስ ርኩባም ክምሰል ጸንሐው ተአከደ። እሊ ክእነ ዲብ እንቱ፣ ለቫይረስ እንደ ረክበዮም ዲብ እስብዳልያት መራዐየት ዓፍየት ገብእ እግሎም ለዐለት 36 መዋጥን እንደ ሐየው አስክ መሳክቦም ሱርሓም ህለው። እብ አሳስ እሊ፣ ዐደድ ለኮሮና ቫይረስ ለረክበዮም መዋጥኒን አስክ እለ ዮም 5362 ባጽሕ ሀላ። 4818 ምን እሎም እንደ ሐየው ለሳርሐው፣ 19 ለሞተው ወ525 ህዬ አስክ እለ ሐን መራዐየት ዓፍየት ለህለው ቶም። ውዛረት ዓፍየት 20 ጁን ሰነት 2021። እብ መናሰበት 20 ጁን አምዕል ሹሀዳ ኤረትርያ ዲብ መዲነት መንደፈራ በራምጅ ፈን ዲብ ቃዐት ክዶ ሕምባሻ ትቀደመ። ለበራምጅ ቀሎት ወተርጀመት እስትሽሃድ እብ ዓመት 20 ጁን ህዬ እብ ፍንቱይ ለሸሬሕ አሽዓር፣ ሐልየት ወድራመ ለከምክም ክምሰል ዐለ ወኪል ኤሪና ምነ አካን ሐበረ። እተ መናሰበት ምዲር ምዴርየት መንደፈረ አሰይድ ሕዝቅያስ ውህበት እተ ቀደመየ ከሊመት፣ ለዘት እለ ራክባመ ለህሌነ ሕርየት፣ ስያደት ወሰላም እግል ነአዳውር አርወሐቶም ለቤዘው ፍራስ ሹሀዳ ለሐድገወ እግልነ እማነት እብ መትሰባል እግል ነአትምመ፣ ክል መዋጥን እግል ልክደም እተ ለወጅብ ክምሰልቱ ሸርሐ። እሊ ክእነ ዲብ እንቱ፣ ዲብ ምዴርየት ባርንቶ እብ መሕበር ወጠን አዋልድ አንሳት ኤረትርያ ወመትነዛም ሸባብ ሸቃላ ወአንፋር መሕበር ተዓውን ክፈል ዴሽ ሰብዓ ለዐለው አንፋር ለአትነዘመ ናይ ካረሮት፣ ሻርዖት ወአዳለዮት ሕፈር ሸቲል ዕጨይ፣ ሺቀር ወነዳፈት ለትሸምል ኬዋ ዲብ መቅበረት ሹሀዳ ገብአት። እብ መናሰበት 20 ጁን አምዕል ሹሀዳ ኤረትርያ ዲብ አቅሊም ምግብ ምዴርየት ጎዳይፍ ስካን እዳራት ደዋይሕ ማዐይኒ ዲብ ድዋሮም እግል ለህለው 67 ዓኢላት ሹሀዳ ወሕጉዛም ሰዳይት ማል ወደው። ለትሀየበት ሰዳይት ራብዓይት ደርበት ለትሀየበት ክምሰልተ ለሐበረ መስኡል እዳረት ደዋይሕ ማዐይኒ አሰይድ ተወልዴ ዘወልዲ፣ እትላ ሰነት እለ ሌጠ፣ ሸዐብ ለአፍገረያ ሐድ 350 እልፍ ናቅፋ ዲብ 420 ዓኢላት ሹሀዳ ክምሰል ካፈለት አብርሀ። እብ ጀሀት ብዕደት፣ ስካን ሐዝሐዝ ለሸቀው ተምሳል ሹሀዳ ዮም 20 ጁን ትደሐረ። ሙዲረት ምዴርየት ዕዳጋ ሐሙስ አሰይዳ ሳልሐ መሐመድ ዲባ ለአስመዐተ ከሊመት፣ ለሄራር ግድላና ወሰዋልፍ ሰውረትና እበ ወክል ብስር ለአዳለ ተምሳል፣ ዲብ አውረሶት ታሪክ ዶር ክምሰል ለሀለ እግሉ ዳምነት ክምሰልተ ሸርሐት። እተ አምዕል ስካን ዲብ ሐረት መድረሰት ካልአይት ደረጀት እምባ ጠቀራ፣ ሕፈር እግል ዝያድ 200 ሸትለት ለአዳሉ ዲብ ህለው፣ ዲብ ዘሪበትለ መድረሰት ለሀለ ዕጨይ ሼቀረው። ዲብ አቅሊም ምግብ፣ ዲብ ቀበት ስስ ወሬሕ ዝያድ 35 ሚልዮን ናቅፋ ሰዳይት እግል ዓኢላት ሹሀዳ ክምሰል ትደፍዐት፣ ዲብ ፈሬዕ ውዛረት ዐመል ወመንገፎ እጅትማዕየት አቅሊም ምግብ መስኡል ውሕደት መንገፎ እጅትማዕየት አሰይድ ፍራይ መሓሪ ሸርሐ። መሻረከት መዋጥኒን እበ ከስስ ህዬ፣ አሰይድ ፍራይ፣ ዲብ ካርጅ ለነብሮ መዋጥኒን ለአትበረዐዋ 221 እልፍ ናቅፋ ዲብ 75 ዓኢላት ሹሀዳ ክምሰል ካፈለትመ አፍሀመ። እት ቀበት ዐድ ለነብሮ መዋጥኒንመ ዲብ ረአስላ ለህዩበ ሰዳይት ማል፣ እብ ክል ደዋይሖም ዲብ ሒን ሐርስ ወብዕድ መናሰባት እብ ነሐሮም ክምሰል ሰድዎም ለሐበረ አሰይድ ፍራይ፣ እሊ ህዬ እበ ትወቀለት እግል ለአተላሌ ለቡ ውዳይ ስን ክምሰልቱ ወደሐ። ዲብ አቅሊም ምግብ ዲብ ሰነት 2020 ዝያድ 70 ሚልዮን ናቅፋ ሰዳይት እብ ሕኩመት ትደፈዕ ዲብ ህሌት፣ ምን ሸዐብ ህዬ ሐድ 2,670,000 እልፍ ናቅፋ ሰዳይት ገብእ፣ ሰዳይት ክምሰል ገአት ምነ መክተብ ለአትረከበት ሐብሬ ተአክድ። ሓይሳም መተቅብለት ሐቆ እለ መዐደይት እብ አክባር ካርጅ እግል አቅብለኩም ቱ። ርኢስ ቭላድሚር ፑቲን ወርኢስ ጆ ባይደን ዲብ ዮም 16 ጁን ዲብ ጀኔቫ ዲበ ወደወ ህድግ እተ ለበጽሐወ እትፋቅየት፣ ሩስያ ምን አሜሪካ እፍግርቱ ለዐለት ሰፊራ እብ ሐዲስ ዲብ ዋሽንግቶን በልሰቱ። እተ ህድግ ክልኦት ለሜርሐት ድወሎም እፍጎራቶም ለዐለያ ሱፈራእ ዲብ ሽቅሎም እግል ለአቅብሎ ክምሰል አተፈቀው ተአመረ። ርኢስ ቭላድሚር ፑቲን ወርኢስ ጆ ባይደን እብ ተውሳክ ዲብ ቀድየት ራቀቦት ፈርያት ወዝበ አስልሐት ጥዉር ድወሎም ዲብ ሕድ ቅሩራቱ ለዐለያ መኔዕ፣ እድንያይት መስኩበት ወብዕድ ናይ ስያሰት ወጂኦግራፍየት ዶር ሰኒ ዐለ እግሉ ለአትበሀለ ህድግ ክምሰል ወደውመ ተአመረ። ርኢስ ጆ ባይደን ዲብ ሰልጠት ምን መጽእ ወሐር፣ ሩስያ ዲብ ሕርያን ረአሰት ዐዱ እደ ክምሰልባ ወዲብ አከይ አፍዓል ህጁማት ሳይበር ክምሰል ሸቀ ሐቆለ ሸከያ፣ ሩስያ ሰፊራ ምን ዋሽንግቶን እንደ አፍገረት፣ ሰፊር አሜሪካ ክምሰል ዳገነትመ ተቃሪር ለአፍህም። እት ኢራን ዲበ ገብአ ሕርያን ረአሰት መባድእ ተሐፍዙ ክምሰልቡ ላልትሀደግ እቡ እብራሂም ረኢሲ ተዐወተ። እብራሂም ረኢሲ ሐድ 62 ምእታይት ክርን እንደ ራክበ ክምሰል ተዐወተ ለትረከበ ከበር ፍሁም ሀላ። እብሊ ህዬ ዲበ መጽእ ወሬሕ ኦጎስት ምን ርኢስ ሐሰን ሩሓኒ ሰልጠት እንደ ትከበተ ኢራን እግል ልምራሕ ክምሰልቱመ እሙር ሀላ። እትሊ ዮም ዓመት ለገብአ ሕርያን ረአሰት ኢራን እግል ልሕሬ ለፈግረ ሸዐብ 48.8 ምእታይት ክምሰል ዐለ ተቃሪር ዲብ ለሐብር፣ ዲበ ዐድ ቀደም እለ ምነ ገብአ ሕርያናት ለትደሀረ ክምሰልቱመ ልትሀደግ። አንፋር ድወል ተጀሞዕ እቅትሳድ ድወል ምውዳቅ ጸሓይ አፍሪቅያ በህለት ኢኮዋስ ናይ ሕበር ዕምለት እግል ተህሌ እግለን ክምሰል አተፈቀያ ተአመረ። ሜርሐት 15 አንፋር ድወል ናይላ ተጀሞዕ ዲብ ዮም 19 ጁን ዲበ ወደው ህድግ እተ ውፋቅ ክምሰል በጽሐው ቱ ልትሀደግ ለሀላ። ለስታት ዲብ ሰነት 2027 እግል ልትአንበት ክምሰልቱመ ለሜርሐት ድወል ትፋህመው። ለዲብ እቅትሳድ ድወል ዶር ሰኒ ክምሰልቡ ለአትሐበረ በርናምጅ፣ እብ ሰበብ ገሽለት ኮቪድ 19 እዱግ ክምሰል ጸንሐመ ኢኮዋስ እብ ተውሳክ አትአመረው። ሓይሳም መተቅብላትና አክባር እግል ለሐልፌኩም፣ ርእስ አክባር እብ ድግማን። 20 ጁን አምዕል ሹሀዳ እብ ሐበን ዘከረት። እት ለትፈናተ ድወል ለነብሮ መዋጥኒን እማነት ሹሀዳ ክምሰል ለሐጥጦ አከደው። እግል ዝክረት 20 ጁን አምዕል ሹሀዳ ኤረትርያ ዲብ መንደፈረ በርናምጅ ፈን ቀደመ። አሜሪከ ወሩስያ ዲብ አትሓያስ ዕላቃተን ከድመ። እት ኢራን በጋ ሕርያን እብራሂም ረአሲ ተዐወተ። አንፋር ድወል ተጀሞዕ ኢኮዋስ ዕምለት ሕበር እግል ልትነፈዕ አትፈቀያ። አክባር ዲብለ ተመ።